झालो छे तोडता छे इने कसे प्याजा लोगाई तो यो सो मेना शावा नु निया गो ठाई ठाई टाइना सारो वन याव ला रे आउ मवे तबी हिन दुई से जो त सो विन मांग इजन लन नाइ एकेडमी सुइजिन ठाई ने आउ मवे तबी मा अनु पिन्या शिन म्या त्वे खै अनु पिन्या छे दो मिबा पिदु ले वा क्वे अनन लाइ दी नंदा विजय गो ये तान जुन जा टिन से मु मौमा मेबा यस यस ဟုတ်ပါမိပါယက်ယက်ယက်ပါဖြူနေနင်ကိုလေးတက်ဖို့မြို့ကိုပြောင်းရအောင်မယ်ဟဲ့လားဖြူနေဟုတ်တယ်ပန်းကြီးအဲ့ဒါဖြူနေလဲပန်းကိုခွဲပြီးမြို့ကိုလေးကိုသွားမတက်ချင်ပါဘူးဟဲ့ဒါပေမဲ့ငါနားလဲပါလေဖြူနေနင်ဘဝရဲ့တိုးတက်ရာတိုးတက်ကြောင်းအတွက်တိုးနဲ့တိုးရွာကိုနင်စွန့်နေမှာလေဟာတိုးရွာနဲ့တိုးဖြူနေမိမသွားရင်မဲဝမ်းသာလာပါပြီဟာ ပန်းရေအရာဝတီမြစ်ကန်းတစ်ခုကဖြူနေရဲ့ချက်မြုပ်စာတိဒီရွာနဲ့ဖြူနင်းချစ်တဲ့ပန်းကိုဖြူနင်းသေးတာတော့မမေ့နိုင်ဘူးရှူရှူရှူဒုတိယကြိမ်ထပ်ပြီးဝမ်းသာပါတယ်လို့ငါပြောပါတယ်ဖြူနေငါ့ကိုမခင့်ရပါနဲ့ပန်းကြီးငါရင်ထဲကခံစားမှုကိုဒါနဲ့ခွဲပြီးပြလို့ရမယ်ဆိုရင်ငါခွဲပြခြင်းနေသိလားပြီးတော့လေ နင်းနဲ့ငါအခုလိုဘဝကြီးမှန်ချက်တွေမအောင်မြင်ခင်မှာခွဲနေကြတာအကောင်းဆုံးပါဘာဖြစ်လို့လဲဖြူနေပန်းနဲ့တူချစ်နေကြတာအဖေနဲ့အမေတိသွားပြီဟင်အဲ့ဒါကြောင့်တစ်ချက်ခုနှစ်ချက်ပြဲဆိုသလိုဖြူနင်းကိုမြို့ကောလေးလဲပုတ်နင်းနဲ့လဲဝေးအောင်အဖေကစီစဉ်လိုက်တာဒါပေမဲ့နင်မပူပါနဲ့ဟဲ့ ငါဘွေးရတဲ့နေ့ဟာနင့်ကိုလက်ထက်တဲ့နေ့ပဲဒီကြားတဲ့နင့်စီကိုငါစာထည့်လိုက်မယ်လေစာထဲမှာငါလိပ်စာပါထည့်ရေးပေးလိုက်မယ်ဖြူနင်းကိုစာပြန်ရေးပေါ့နော်နော်နင့်လိုကောလေးကျောင်းသူတယောက်စီကိုငါလိုတော်သားမျက်နှာမွဲတယောက်စီကစာခဏခဏရေးနေလို့နင့်ပတ်ဝန်းကျင်မှာနင့်တိတ်ခါထိခိုက်နေပါမယ်ဟာကြည့်ပန်းနင်ငါ့ကိုခုထိမယုံသေးဘူးလား แกถ้าสู้งาก้อเล่เล่ไม่ติดต่อหูမျိုးเล่ไม่ตั้วတော့หูนี่เนี่ยงาถั่วเพี้ยจ๋าเมลีล่ะโอ้ยุ่งมาเลยผุนนี่ยุ่งมาเลยนี่မျိုးก้อเล่กูต่ํามาตะแต่ซ้ํามาฮะอืมถ้าสู้แล้วปี้ออ๋อดันเนี่ยพูดตะลงอ่ะลิโดยาโหลาตั้วได้ยางงาทะชิงเสียสู้ได้ลูกอ่ะนี่โหမျိုးขอได้เคสอ่ะโอ้บ้าคุณไม่ปี้โหลงาမျိုးไม่ตั้วไปบ่าวเฮ้เอลีตะนี่งาวาทนาบาเร นูปัญญาเต็งง่วยมาบ่าผุนนิงก็เลยปังผิดฉินเนี่ยอสูรอีไม่ผิดปาซินเนะหลูเวสุตองเนะติล่ะหึบาบาผิดโหลละผุนนิบาพะยามาเลยฮะปังวะนำแม่จ่ออสูรอีผิดตวายนี่นำมามิงคลีดิไว้นี่มาผุนนิไม่ไจ้ปาบูเอ้อล่ะจองปังอสูรอีไม่ผิดปาซินเนะหลูเวสุตองเดติล่ะอ๋อผุนนิเฮ้เฮ้ลูกลี ลูกลีเอ้เป็นแหน่หลีโกขยาสู้จုံแหน่หล่อแท้เนี่ยล่ะแลกว่าเมียนๆตะมาเปียงมาอูฮะอ๋อกระเนาะบะกระกระจนเอาต้วยหล่นตัวหลุบาเตยขยาสู้จုံแม่กูอู้ชู้ตัวดาบาบ่ายอ๋อลูกลีผิดมาผิดอ่ะดิหลอกตองมาใส่กูฤยินอ่ะตะลากั่วติจิงดัน ปွင့်จิงตันปွင့်นาตบาวะจ่าเรโลกธรรมดาบีผุนนิงเอ้พ่อจ่อพ่อจ่อผุนนิงคันเนี่ยบาลาหลุดตาเลยผุนนิงสุนนี่เจ้าทะชินเนี่ยก็หลูตี้จิงตันตี้ปွင့်จิงตันปွင့်โลกเกษตรด้วยพ่อจ่อลาแก่ดาเวผุนนิงเอ๋บาบาเปียเดพ่อจ่อหุเตผุนนิงพ่อจ่อผุนนิงโหฉิหนีบีโอ้ ဖြူနင်းဟာဖိုးကျော်တို့အာကိုပြီးဖိုးကျော်တို့အိမ်မှာလာနေတဲ့မင်းကလေးပါဖိုးကျော်အဲ့ဒီကိစ္စပြောချင်းအပြင်မှာပြောနော်အခန်းထဲမှာမသင့်တော်ပါဘူးလုံနေစားမနေဖြူနင်းဟာရေးစားစကားပြောတဲ့ကိစ္စကိုအခန်းထဲမှာမပြောရဘူးအပြင်ကျမှာပြောရမယ်ဆိုတဲ့ပညာချက်ကြီးကသိမ့်မစွန်သေးပါဘူးဖြူနင်းဖိုးကျော်ကိုချစ်မချစ်ဆိုတာပဲရှင်းရှင်းပြောစမ်းပါအိုးဖြူနင်းတို့ဖိုးကျော်တို့ကအခုအချိန
ဒီကိစ္စတွေခေါင်းထဲမထည့်ပြရစေနဲ့အောင်ဖိုးကြော်ရဲ့နော်ဟိုခေါင်းထဲမထည့်လို့ဘယ်တော့တည့်ရမှာလဲဖြူနေရဲ့ချစ်တယ်မချစ်ဘူးဆိုတဲ့အဖြစ်ကိုပဲဖိုးကြော်တည့်ကျင်ပါတယ်လက်တော်ဘုလက်မထဘုကိစ္စကဖြူနေပြောသလိုခေါင်းထဲမထည့်ခြင်းမထည့်နိုင်အောင်ဘောဖိုးကြော်ရဲ့ဖြူနေအခုအချိန်မှာဒီကိစ္စတွေမစင်စားပြရစေနဲ့အောင်နော်ဖြူနေဘွေးရမှာဖိုးကြော်လူချင်းတဲ့အဖြစ်ကိုတဲတဲ
पीने में ऐसी कहता है शुने पूजो तो मिनो ये मौया वाला पांगुए दोनों याव ये चिकी लामा तत्तागिरी लुजानो विलावी है पांगुए पांगु हम कोई ताकि मॉडल जी ने ब्लूपी ला डाले भैया हो हो ने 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 बाली पो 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 जी लोग या ब्लूपी आ डाले भैया के पांग ती जाऊं ने वो नाम आंग आप जाओ में ला में बा में वो तेरी तुझे ने दे पासो हो गया बा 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 मम्मी पी बाजे ยอบบาบีบาจนยอบบาบีลูกเลอบ้ากองออกมาพลาสติกเนี่ยปัดทาเลยฑับปูอบ้ากูอยู่ไปซะโหโหเกบาบาเอไอ้พลาสติกเดะกะฑับปูลูกเลทุ่งจิตุ่ยล่ะตุ่ยตุ่ยบาเลยบาเบลูปูแลงามนี่หึ ခလေးလေးတယောက်နဲ့မိမတယောက်ကြောက်ကြတယောက်မတိုက်ရပုံမှာပါအဲ့ဒီပုံလေးတွေကလူကိုငါမြေးတီလာကွပါမောနေပါမယ်ပါရဲ့အဲ့ဒီငါမြေးကင်တာတဲ့ဓပုံလေးကခလေးကိုငါမြေးတီတီချာချာကြည့်ငါမြေးနဲ့မတူဘူးလားကွပြအဲ့ဒီဓပုံလေးကခလေးငါမြေးကိုယ်တိုင်မဲ့ပြီးတော့ငါမြေးကိုခြိတာတဲ့မိန်ကလေးက ไม่อเมบ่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 ได้เปียวนี่ล่ะเลยอบ้าอมันนี่เปียวนี่ล่ะบ่คลีอบ้าไม่ตีกินที่เจ้านี่ไม่เปียวป่ะแกยินเลยอบ้าอเปียวมาหมอบพูตาตะเกรอะงามีอภิอบ้าเยตาอิงมองบ้าตินเนี่ยลูกเลี้ยอเม มัมโมเซ็งโนอ่ากုံปกาตนาเยอศีตังควยจามูจอกงามีตะเนปะอยวยมาไอ้หนองเยปิวกวยแกจาเดกว่ะเมียอภิบะบะหลุไม้จีโหตาดับปုံเนี่ยมาตุ่ยบีมุลาตาเยบะดาสวยดีดับปုံเนี่ยหลูเรีย จนอเมเนี่ยจนอภิบ่เนาะหละบ่ฮ่าเฮาป่ะกวยลูกเลี้ยอภิยืนนี่ว่ะลูกเลี้ยกูอภาเล็งแกอ่าญาเกเด้บ่ตะเกรอลูกเลี้ยอภิยืนอ่ะสิทธิ์ที่ไก่อะแยกกูลูมันไม่ติออกตอกพี่รอบวากูตีแกเปแกลูก อยู่ไงๆเนี่ยส่งบาแกไปมั้ยลูกเลี้ยอเมอิงก็รอลูกบัวมาตะฉิเตียนยาชื่อนี่มาดีเด้อกัวอย่าไอ้ดับปูนอกเจ้ามามีอเมยเลิศอ่ะอ่าอบ้าตีเตชาๆยีท้าเด้อบ้าไม่ชื่อบ้าหนอกไปมางามีอเมชื่อตั้วไปแล้วอ่าบ้าบ้า ที่มาพี่อ่ะเลยบ่เอ้จุกกูโลกอีมาเตี่ยวเดะใส่ไม่ชะอูซอบ่เอ้อกูรออบ้าจุกกูเตี่ยวเดะท้าแก่บีล่ะเปีย
ပအပအပကောင်းချခဲ့တဲ့ရက်ကိုမစွန့်ခွာခြင်းမိမိအမေကိုတွေ့ခြင်းနဲ့ဆန္ဒကြောင့်သာမိကိုတက်ခဲ့ရတာပါအပရဲ့တကယ်တော့အပဟာကျုပ်ရဲ့အဖေဆိုလည်းမမှားဘူးအမေဆိုလည်းမမှားဘူးအပရဲ့ကျေးဇူးတရားတွေကျွန်တော်တည်တဲ့အထိပူဇော်ပါမယ်အပရဲ့ပူဇော်ပါမယ်မင်းဘသူနဲ့တွေ့ချင်းလို့လဲကွဟင်ကျွန်တော်ဒေါ်မိုးစိန်နဲ့တွေ့ချင်းလို့ပါဘာကွဒေါ်မိုးစိန်နဲ့တွေ့ချင်းလို့ဟုတ်လားဟုတ်ဟုတ်ပါတယ်ခင်ဗျာဒေါ်မိုးစိန်ဆိုတာငါပဲဗျာဒါဆိုရင်ဒေါ်ဟာကျွန်တော်ရဲ့မိမိပေါ့နော်ဟင်ဟဲ့တငယ်မင်းယူနေသလားဟင်မင်းယူနေသလားငါမှာတားဆိုလို့ဖိုးကျော်တယောက်ထဲရှိပါတယ်ကွမင်းဘာလေလာပြောနေတာလဲဟင်မိမိตาဟာမိမိရဲ့ตาစစ်စစ်ပါမိမိရဲ့ตาမိမိကိုတွေ့ခြင်းလုံးလို့တောင်းရနေတော့တက်လာခဲ့ရတာပါမိမိရဲ့ကဲတငယ်မင်းပြောနေတဲ့စကားတွေငါဘာမှနားမလည်ဘူးဒီတပ်ပုံကြည့်ပါတော့အိုးဒါရရဲ့กูปัดตีเลยตาลีตองเลยยัยท่าได้ทับปงมาล่ะดิมาตังเงมีดีทับปงกูไปย่าล่ะล่ะเลยดีทับปงมาจนมีมีเนี่ยเฟเฟ่เนี่ยทับปงมาเค้าเนี่ยไอ้นี่คลีอ่ะจนว่าตามีมีตามမင်းနဲ့ပြန်တွေ့ကြရသေးတယ်လို့တာတာဖေဖေကတာလေးရဲ့ဖေဖေကပြောစမ်းအောင်တာရဲ့တာဖေဖေကဖေဖေမရှိတော့ပါဘူးမင်းမင်းဖြစ်မဖြစ်ရလေကိုဘတည်းရဲ့ဖြစ်မဖြစ်ရလေတောင်းအပငယ်ငယ်လေးတည်းကပြုစုဆောက်ရှောက်ခဲ့တာပါအဲ့အဘလည်းအခုကွယ်လွန်ခဲ့တာ။အော်ဖေဗျာ။မိမစီကိုသွားလို့အဘမှားသွားလို့ဒါမိမစီကိုအားကိုးပြီးလာခဲ့တာပါမိမရဲ့။အော်။ငါကိုဘတ်တင်တဲ့ကိုယ်ပြီးနောက်ကိုကိုတော့ခါနေမိမတို့ပြေးစားကြစေရ။အပြူဆိုပြီးညာခဲ့ကြတော့။ခုငါသားလေးရဲ့ပြတနာငါဘယ်လိုပြောရမလဲ။တာ။ဗျာ။မိမိ။တာ။ဒီအိမ်မှာမိမိနဲ့အတူတူနေဖို့ဟာမခက်ပါဘူးတာရဲ့။ဒါဗိမေတာနဲ့အမေအရင်တာအရင်လို့မပြောကြမှာဖြစ်မဲ့တာ။ဗျာ။မိမိပြောနေတာ ਈ တာဘာတခုမှသဘောမပေါက်ဘူးတာကိုရှင်းရှင်းပြောစမ်းပါမိမိဟာတာကိုရှင်းရှင်းပြောစမ်းပါမိမိဟာတာဖေဖေနဲ့ကွဲပြီးရဲ့နောက်မမေကိုလူကြီးတွေကအိမ်အောင်ချပေးခဲ့ကြတယ်တာအခုဆိုရင်တာထက်သုံးနှစ်ငယ်တဲ့တာရဲ့ညီလေးဖိုးကျော်ရဲ့မိမိရဲ့နောက်အိမ်အောင်ရဲ့ตาเนี่ยตาอภิกิษาโบบ้ามาไม่ตีจาลูกตาน้าเลยบายมิมิตามิมิเนี่ยอดูเนี่ยตาเนี่ยมิมิโหมิมิลูกไม่ขออะไรบัวမျိုးมามิเนี่ยตาอดูไม่หนีไปอ่ะสิเนี่ยတော့ตายัวไว้เปลี่ยนมามิมิโอ้ตาไม่เปลี่ยนอยากอูตาเลยไม่เปลี่ยนอยากอูโอ้โหกูต่อไปเปลี่ยนอยากจ้ะพี่นี่อยู่ตุไลเนาะตาลีเฮ้มูแม่ตังเงินเลยกว่าไม่ပြောไหนนี่ก็ติม้อลีนี่ก็ซ้นนี่บาล่ะโหโหลีกูตกอ่ะตูอ่ะมูเยมูไม่สิเยตาลีบากูตกอ่ะเอ๊ะเอ้อ
तू निभारे सोंगोंलो मोसी और आगोड़ जी ने लागे रा मूल काम याजी नो कुकुटो का नो अब यार मेरे वाले औरता की आलू जन ले करो क्या बामला तुम्हें ची बियो बाओ हम तारे मूये कुकुटो का ये ठीक ले आमु आगो लागे रे खली भाषी मूल्य मखाए तू बे माले मतवारा मलारा ने पीरो तू मीवान ना पास लो मुझे तो चिंगा चीजों से निभा कुकुटो का है मुझे चाना में सुनिए पिंगलो सीन बो वन ताली डा कुकुटो का है वन ताली डा के ता ओ तंगे मैं वो तो डाले जुगे हो क्या बात मिया मिमी पहले ता ठीक है उठाई थे माखोड़ा में लूला हो डेली ता है अब यार मिमी वाले तेरो नुस्सू गुस्सू कौन लिखू टाइम आ कोम ठासा माने मिमी तो नालू ठाजी टाइम ना गा सिगानी टाइम आ निबसी बो ताहे तेरो मुझे बाने कोई या वाले डोडो जिन्हों सिगान टाइम आ बनी बामे ताहे मिमी ओ कुल्लो बाकुई हो मिमी हमारे पुणे जाऊँ आ बिया लाबी हे पाऊ पुणे ने नी धीमा नी डाला है हो दे ने हो तमी ने मंग बाऊंगा ती नी जा रहा हो हो बाये अंजी मो बाऊं ने चुने गा दुआरे दारे वा ओ काऊ ना बो कोई काऊ ना बो मंग बाऊंगा ले अंजी मो रोटाई मां निबु ला रा हे वंदा ले जा बाऊं ये ए वंदा नी वंदा नी दिलो टोडा ने टूडू ने यालो ने गोंडे लामा मो पुणे टोडाई दिखा जा ตอดล่ะซะเปียวเปียวว่าพูจ๋ออ๋อแม่ตอดล่ะหลูบ้าว่ะลูกอะไตมันแลกัดนี่ดิเด้งาโกเมียพูจ๋อลีบาลีเนี่ยเฮ้กอพูจ๋อสู่ดางามีบาดิว่างาอูฉิซรุเนี่ยขอเล่นนามเยกว่าเมขอบ่งามานามเยชื่อเลยกูกูจ๋อเด้จ้องขอซะกูกูจ๋อลูกขอลีกว่าพูจ๋องาเนี่ยอภีไม่ดูไปแม่ งานนี่เลยยิ้มมั้ยงานนี่เสร็จชั้นน่ะปี้ดาบาเลยตูขอไข้นะลูกขอไล่ป่ะเนี่ยเปียวเปียวมากูกูจ๊อฮ่าๆๆๆทีโลเล่มมาซ้ํามากัวจ๊อนากาโกตะเนียมาไม่จําพ้นไล่ตกซะพี่รอนากาเบ้งโกยิไป่เนี่ยโทไปแล้วเสียไล่จ่ละตอดากาวมาพี่กูกูจ๊อเฮ้ตาพูจ๊อฮ่า นี่กูก็บาริลุกไข่นี่ล่ะแหละกวยตาอะบยามิมิก็เลยติโดดอกกูโกโลไม่เปล่าซ้ํามาเนี่ยตาติกะจ่ะเลยมิมิตาเอ๋หม่องปั้นอูบยาบยาโดดอคลีเยมิเลโดดอไตกูยามาอเสกันนี้บาผิดนี่บาล่ะกวยอ๋อเกเกลาๆ ทีหลุดတွေကိုမောင်အေးတောင်ဆက်လုပ်လိမ့်မယ်เนาะမောင်ပန်းကော်ဖီနဲ့မုန့်နဲ့စားလိုက်အောင်ဟာဗျာမိမိကလည်းတိုးသားကော်ဖီတောက်တက်ပါမလားမိမိရေဒီမှာသားတို့ကားကိုဖုန်တွေတုတ်ခိုင်းတာလေအေးတောင်ကပန်းမယ်နေကိုရေလောင်းနေရလို့မအားဘူးမိမိရေတော့ကြာဖြူနင်းကိုသားကကြောင်းလိုက်ပို့အောင်မယ်မို့လားဟဲ့တော့ဆက်လုပ်လေကွာကောင်းကောင်းပါပြီကိုကိုကျော်ဟောဖြူနင်းတော့ကြောင်းသားကိုထွက်လာပြီဟင်ပန်းဦးနင့်
Kep cun ni. Cao ni nak jadi orang betek. Hei orang tua dah. Ngakau, nak kau ni tumbi dah. Oh, okay ba. Tahi, mimi tak apa sih tu. Mesti ya doa bapa ku. Tanya jangan tanya Ami. Ami ayat tahi apa sih? Bobo tini ni leau, mimi cuci bapa ta, mimi cuci bapa. Thank you.
mau mau jauh dia lah, si makan lagi jauh. Dah su mau mau mewah dah jauh ibu. Telah mewah siapa siapa? Siapa mewu mewu lagi u korong awo? Tapi belum lagi dah le. Abah, nubinya dah masuk lah, biasa le le. Alah jauh malah bida pas ya. Ah, nubinya dah mah biasa le le sura. Ibu abi no mandul siapa le gua? Tapi me lu sura muka mu iji. Muzuraga, kucing dia apa kau? Ni nama o, ku mampang muda lara o, mampang awam ini tu nabi, canggih pula. Jono serah awmida wasya, api ani sabi sayu ini, boya on lobi, dapat dalan jono wadana pare, nubi ni ane jono buat dalan, jono cusa jono siasiu lagi dah bah. Mampang ulo nubi ni aci gan o, tiada ye cino siya ludiya ku, siya ni ne mira umiao bi bu umli bau kua. Kesia, aku mau bangun ni terus. Cina bolo, subia sama aku. Hok kesia.没说的要我也别拿了吧，哥哥叫。都对呀，谁来干那路的你来带过？谁别干那路的你来带没？没文章路文，他前头脱路没呀？不过，前头多少困难比嘛多了吧，哥哥叫。哎，那个白多少？那个困难把没么多呀？多少钱？那我一人拿表，加了呀。好叫。哎，兄弟，把我破脚把你好拿来。 多大了？时间没路了，时间就送嘛你了吧，兄弟。破脚路带嘛，帮你啊啦，是咯。破脚路带也时间哦，兄弟，爸妈们表路吧。大妹妹，听嘛破脚，帮我多大多大你们看完呢？都嘛难没事的，帮我的。哦，兄弟啊，多大我听了，没去要哪里了哦。哦，多大来路，没有大来路，丢路呗。 对着呀，妹，别打我，内轮的表母苗了，表内没再不破脚，多嘛你的，多都多大的，晒得三十八号，啥味？他明显我少干的表母苗啊，硬性我偏好那困难，对不对？怕不了，兄弟。帮，多没啦。兄弟，兄弟，明个俺屋了困难，哪来有？哎，俺的怪物没皮皮。 明呢，别在这看呀，明明呢说了，明么讲呀，对了嘛，兄弟，对了嘛，哈哈哈哈哈。哦，我不，没一年中年也没，没有没有么好的过。 七点多了嘛，七十个人没表达了，皮皮皮皮，你等下不得来了，就比你弄那几个帮务员。帮务？嗯，表妹，哎对了，你那老位表妹，到家带几包都先得给你对公了，帮务搞那别的吧，我们哈。那你我进你了，家里帮务。都免了了，表妹。哦。 来一条老天人打你啦！你阿拉不帮我，你把你条车追你来嘞？都不话叫我骗你，都哈老家来嘛，公妹提前好啦。多条路是吧的帮我，骗你哈，帮我也偷了得三十七度吧？王大娃的骗你，大妹妹，骗你哦，帮我吃点吃，跑下来吃点好不？ 阿哥写的七零后不，帮我骗你哦，新冠没得七的，是啦，骗你的走嘛。大妹妹，
ဖြူနင်းကိုပန်းဆုံးလို့ရတဲ့တက်တီအပြည့်ရှိပါတယ်။ဟင်ပန်းဦးနဲ့ဖြူနင်းဘောဟာကြီးကနဲ့တောင်းပေါင်းဖို့စူးစားတဲ့အဖြစ်မျိုးဆိုတော့အိုးပန်းဦးရေဖြူနင်းပန်းကိုချစ်တာပေါင်းရဲ့နှလုံးသားဟုတ်ပါ။ငွေနဲ့ကုန်ကိုမဟုတ်ပါဘူး။ပန်းဦးဟာဒုံးစန်းနာဖြစ်နေပါစေ။ဖြူနင်းကတော့နောက်တော့ဘာကတဖွာမခွာတဲ့မတီတီဝီလိုအချစ်မျိုးပါပန်း นี่ฉิโกงาเลซ่าว่าเลยผู่นี่แกญิ่นแน่ล่ะบิเปียนเนาะเนาะผู่นี่อ๋อมิ้นโนอ่ะอักกะละญะคันมาลามิ้นโหตะเตตีพี่รอติสสารสกาฤซูณีย่าล่ะโหกว่าเฮ้ไอ้อ๋อหนีจ๋าล่ะฮะเฮ้อ๋อตอล่ะมิ้นแน่ผู่นี่ตันตะล่ะตู่ตะล่ะเหี่ยวพ่อจ๋องนี่ป้างโหบ่มาเปลาะเสียไม่รู้ป้างว่าง่าเหยเงเฉ่เงเฉ่ฮู้ล่ะ ဟုတ်တယ်ဒါပေါ့လေညနေတဲ့ချက်သူကြီးတွေဆိုတော့မန်းတက်တိုင်တက်ပြလိုက်တာပေါ့ဒီမှာဟဲ့ဖြူနင်းဟာငါနဲ့လူကြီးတွေပေးစားဖို့ရည်စူးထားတဲ့ငါဇနီးလောင်းกว่าဇနီးလောင်းအော်မဟုတ်ဘူးမဟုတ်ဘူးပန်းမဟုတ်ဘူးသူပန်းဦးနားလဲပါပြီဖြူနင်းဖြူနင်းဟာကိုကိုကြောရဲ့ဇနီးလောင်းဟုတ်ပြီဖြစ်စေမဟုတ်ပြီဖြစ်စေပန်းဦးရဲ့ဘဝဟာ တမင်းနိုင်မြမင်းသမီးလေးအနာကိုမကတ်တာတဲ့ဘဝမျိုးပါဒီမဲ့ကိုကိုကျော်ကျွန်တော်ဖြူနင်းနဲ့တူသလားတန်သလားလို့မမေးပါနဲ့ဖြူနင်းဟာကျွန်တော်ရဲ့ငယ်ရီးစားအများပြောသလိုမတူလို့မတန်လို့ရီးစားအဖြစ်ကကျွန်တော်တိတ်တခုဆွန့်လွှတ်ထားတဲ့ချစ်သူပါတော်တော်အပြောကောင်းတာကြီးလားကွာဟဲ့စကိုင်းကောင်းဦးတော့ဖရာရှိကကြောက်ချင်နေကြီးခေါင်းညင်ချင်လာပြီအေးနောက်ကောင်ငါစရီလောက်ဖြူနင်းနဲ့မင်းဘယ်တော
ลามะถုတ်บานะกูโกโจขะมะยะซะนีลาวงดาขะมะนายองไถมาอ๋ออ๋อมาตอละมะยายาซะละงะโกนุ่ละทูยองกะกว่ากะกว่าเฮ้ยเอาตอละเอ้าละนะมูนาบะมัดละงะโกงะโกนุ่ละทูยดิละนามะมัดยองปาวเยเฮาจาจิอตูๆบาผิดโลกางงคันจิยาละเล ยามานี่รู้ว่านิดตัดติเปียกกอมิเลยเอ๊ะเปียกกอมิเลยผู่นี้เอ้ปังอุ้ยบัวอูผู่นี้น้ําเลยบ่าวเฮ้ตะเกร้อผู้จ่อหาปังอุ้ยหนีเลยบ่าผู้จ่อทุ่ยปังคันเมยกสวอสงปังอเต้โอผู้จ่อคว้เลยปังจีนั่นนี่เมบัวบ่าผู้จ่อเนี่ยมาตะฉะตะซิ้งหยอกจ้าดาสู้ยินเนาะอโยอตาบ่าซี้ซี้นี่จีต้อมเมสู่ล่ะ งาตะเบลูหลูมิวก็รอชี้อาบาเลยกว่าทีโลชื่อบาเลยเสียจนอญีเลโพจ่อหาจนอโกยิ้มมาไม่ติดเตะลูกูโลเสร็จสรรนี่ล่ะผิดไปเลยแต่อย่างมุโลเลย เสียจนโอ้สุรนามแม่แกบาสุรยีเล่นามแม่โพจอเนี่ยเสียเอาจนโอ้สุรนามโอ้เลยโพซอหลุแม่ไล่ไปเลยเสียเสียตีไว้กันหลูดิอารมณ์ส่งมาพี่เสียถูกล่ะเอ๊ะๆด่าซุแล้วทะจิ้นซะตวินเนี่ยจ่าดาบ่กว่าโพซอ first cut มုံมาเมบายัสเสร็จบา Yeah.
ဖို့ဆိုရဲ့ဓာတ်ပုံမှားမှလေးတွေထည့်ပေးပါလို့ပြောပြပါရှင်ဆိုတော့ဖို့ဆိုငါတချင်းစီးရစ်တဲ့ဒေနာလိုင်းတော့ဖြစ်မှာလဲရှင် ဘုံဘာမေဘာဘုံဘာမေဘာယက်စက်ကြပါဘုံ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 နေစားတဲ့ကဘာကြီးမှာကျွန်တော်ဘောတလုံးကမောင်းဘုံစီခွဲဘုံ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 နေစားတဲ့ကဘာကြီးမှာကျွန်တော်ဆိုတော့ကျွန်တော်ရဲ့အတန်းမိတန်နဲ့တူလိုက်ကတိကတပြူမင်းရေ တို့ဒီလိုဘုရားမျိုးမမှန်းရပါဘူးဟာ။အိုးကိုကိုကိုတလောက်လဲအားမလျှော့ထားပါနဲ့ပန်းဦးရေ။ရောက်ကြပဲ။ကြိုးစားရင်ဖျားတော့ဖြစ်နိုင်ပါသေးတယ်ဟာ။ခွဲကိုဘုံမြောက်ချိတော့ကောက်စားနေပါဦးမယ်ဖြူနေ။ဟုတ်ကြ။ဆိုတော့ဘုရားဆိုတာကတက်ကလေးကြောင်းသား။ဖြူနေကောင်တော်သားနဲ့ဘာဆိုင်လို့လဲ။ ดูแลปังผู่นี้มาตะกาเมียนๆพ่นมาอ๋อโอ้ผู่นี้มอริยัวนี่ล่ะบาลาลุกตาแหละตะกาพ่นมาพ่นซ้ํามาปังเลยผู่นี้ปังอูอเยตะจี้ပြောเสียชื่อหลูบาเกผู่นี้โตก็ပြောเสียชื่อเลยสุเมียนๆပြောเลยโตจะพู้จ่อยောက်ล่ะลูกปังแท้สอก็คั่นได้อ่ะบ่าวมั้ยฮะ นี่ผู่นี่ตึกอ่อนๆนี่ล่ะปังอืมนี่ฮะงาเนี่ยยัวมางงเงยเลี้ยเดะอ่ะซ่อบ่ซ่อเป้กะซ้าบ่กะซ้าเป้นี่ใส่แท็กกูงาอติซုံးมานี่ตัดติโอเลยงาติดาบ่นี่งอมะเตียาทะเพิ่นซ่อกายงาวงมะคันแท็กพูสู่ดางางงเงยเลี้ยเดะอ่ะน้าเล่ท้าเกเดอะคู่รอเลยพูจ่อนี่ตึกชုံးไปล้นเนี่ยพูจ่อชုံးมะปิ้นตะมุ๊กเตียวันตะถั่วด้วยแค่ตั้วมาบ่ผู่นี่เอ ပြီးတော့လေငါအာကိုပြီးရိတ်ခိုးနေရတဲ့ပုံနှန်းလေးတစ်ခုပျောက်သွားနိုင်မယ်ဆိုလဲမင်းသိပါတယ်ဟာ။ပေါင်းရေနေစိတ်တဲ့တွေအံ့ဩလက်အောင်ပြောင်းလဲနေပါလားဟင်။ဟင်။အေးလေထားပါတော့။ကဲတကယ်လို့နင်းချစ်တဲ့ငါ့ကိုကိုကျော်နဲ့လူကြီးတွေကအတင်းပေးစားရင်ရောနင်းကိုအတင်းပေးစားရအောင်။နင်ဟာတိရစ္ဆာန်မဟုတ်ဘူးဆိုတာငါသိထားတဲ့ဖြူနင်း။နှလုံးသားနဲ့လူ ခံစားမဲ့အိမ်တော်ကြီးကိုအတိတ်တရားနဲ့တိဆောက်ဝင်တဲ့တက်တီမိမှရှိသလား။အေးအခုငါမချစ်တဲ့လူနဲ့ငါ့ကိုအဖေတို့အမေတို့ကအတင်းပေးစားတော့မယ်။ငါချစ်သူဖြစ်တဲ့နေကဘယ်လိုလုပ်မယ်လို့စိတ်ကူးထားသလဲဟင်။ဟင်။ငါချစ်တဲ့နင်ကောင်းစားဖို့အတွက်ငါနောက်ဆုတ်ပေးုံပေါ်ဖြူနေရယ်။ဘာ။ဘာပြောရဲ့ပန်း။စိတ်အေးထားပါဖြူနေရယ်။နင်တနေ့ငါစေတနာကိုသိလာမှာပါ။အော်။ငါလိုငမွဲကို နီလိုနင်းလဲငမွဲပဲဖြစ်မှာပဲငါတဲ့ချမ်းသာတဲ့ဖိုးကျော်နင်ယူရင်ရွှေဘုံပေါ်မှာဆမ်းမယ်ဘွားပါဟာအိုးရိတ်ချမ်းသာပြီစိတ်မချမ်းသာတဲ့ဘွားငါမလိုလားဟုတ်ပါဘူးငါမလိုလားဟုတ်အချစ်ဟာအရာရာကိုပြည့်စုံမဖန်နှိမ့်နိုင်ပါဘူးဟာငွေရမလောကရဲ့ဒုတိယဖန်နှိမ့်ရှင်ဖရာပါငွေဖရာကိုနင်ကိုကိုရင်နင်စိတ်ကိုရုပ်ကိုချမ်းသာမှာပါဟာကဲနင်ပြန်တော့နောက်ဖြူနေနော်နင်ပြန်တော့
ငါတွေပဲจิตตุเตียวลงကိုจิตตุเยกองนี่โลบิจิตตานาปิวอ๋องငါတွေပဲอ่ะอလုံးတော်เวทานญาเมญีแลမဟုတ်ပါဘူးပြီးတော့ခုဆိုရင်ငါတွေပဲอ่ะจิตตุเตียวကိုอฉันนาကြီးမဟုတ်ဘူးဆိုရင်တော့တင်းน้องတင်းเนี่ยท้าနိုင်เนี่ยဘัวမျိုးပါกว่าเสียပြောတာမှန်ပါတယ်เสียဒါပေမဲ့ဖြူนี้လက်ထက်มาသင်းเตียวမဟုတ်ဘူးเสียကျွန်တော်အမေအရင်อ่ะမွေးထုတ်ထားတယ်ကျွန်တော်သွေးကျွန်တော်ညီပါဟာเสียကြားဘူးล่ะတော့လက္
jama naung no ya ma chung pe ya mlo phit ni ba la a che ha sun lo chin ma hou la sia a yu ri pyo de saka o na ma dong sa ma ne kwa a che so da ta na me ta na so da tat ma chin ha meng kle ti yak go tat me mi ma ro be yauk ja da ga sun lo khan chin ma mle ha
ပိုင်အောင်ဆိုင်အောင်တော့ကြိုးစားကြမှာပဲအေးချစ်ပြီးတော့အိမ်တော်တခုကိုမတီဆောက်ရင်တော့စွန့်လို့ပေါ့ဖြူနှင်းဆင်းရဲမှာကျွန်တော်ကြောက်တယ်မင်းအသုံးမကျရင်တော့ဖြူနှင်းဆင်းရဲမှာပဲတာဟင်တော်တော်ကြွပါတော်တော်ကျွန်တော်ဘာများခိုင်းမလို့လဲခိုင်းမှာခင်ဗျာตาโอมิมิค้ายหลุลาราမဟုတ်ပါဘူးตาเอมิมิตาโอมีเสียရှိလို့ပါမိပါတော့တော့ကျွန်တော်ဖြူဖို့အသင့်ပါตาနေဖြူနင်းတို့ကဖြစ်သူတွေဆိုဗျာမရှက်ပါနဲ့ตาเอมิมิကိုအမှန်တိုင်းပြောစမ်းပါตาเอကျွန်တော်နဲ့ဖြူနင်းရွာမှာတော့တယောက်နဲ့တယောက်မိတာမျှခဲ့ကြတာတော့အမှန်ပါတော့တော့အော်အော်ဒါပေမဲ့တော်တော်တိုက်ကိုရောက်တော့တော်တော်သားဖိုးကြော်နဲ့ဖြူနှင်းလူကြီးချင်းလက်ထပ်ပြီးဖို့စီစဉ်ထားကြတယ်ဆိုတာသိရတဲ့အချင်းအန်စပြီးဖြူနှင်းကိုကျွန်တော်ချစ်သူအဖြစ်ကစွန့်လွတ်ပေးသားပါ။အာ၊ตาရေ။ตาကသူ့ကိုမချစ်လို့လားယင်။ချစ်လို့စွန့်လွတ်တာပါတော်တော်။အော်။ तू ကျွန်တော်လိုငမွဲကိုယူရင်စင်းရဲမှာဆိုလို့သူ့အတွက်ကျွန်တော်နင့်နာခံတာပါ။တော်တော်ဘာသိကြင်ပါသေးလဲ။အာ။ตาရေ။မိမိကိုตาญีလေးတို့မမေခင်မုန်းတို့ရှေ့ကလွေပြီးသူတို့ကိုရမှာตาကမမေလို့ဖြစ်နိုင်ရင်ခေါ်ပါလားตาလေးရေကျွန်တော်အနေနဲ့တော်တော့ကိုမမေလို့ခေါ်ရမှာဝင်မလေးပါဘူးဒါပေမဲ့ကျွန်တော်လို့အောက်ကြားမြစ်ပေါက်အောက်တန်းစားတယောက်ရဲ့အမေဟာတော်တော်ပါလို့အများသိသွားရင်မမေတိတ်ခါကြမှာစိုးလို့ပါตาตาလေးမမေကိုခနေတဲ့စကားတွေမပြောပါနဲ့လားตาရေမောဟေးကုကုတော့ကမောကုကုတော့ကကြည်နေတာကြာပြီရှင်မောဒီလောက်ထိအောက်တန်းကြတဲ့အပြုတ်မှုမျိုးလုပ်နိုင်မယ်လို့ကုကုတော့ကမထင်ခဲ့ဘူးဟုတ်ခုတော့ဟုတ်ကုကုတော့ကမောဘူးတရားလုံးရင်တနာကျွန်ဖြစ်တယ်ဆိုတာကုကုတော့ကသိပြီးသားပါမောကိုယ်ကတော့ကလို့အသက်ကြီးဇယောမိုးစိတ်ကုန်လို့အယွမ်းငယ်ငယ်ရုပ်ချောချောဒီကောင်လေးကိုမိုးစိတ်ဝင်စားနေတယ်ဆိုတာမဟုတ်ဘူးမဟုတ်ဘူးဘာဗျမဟုတ်ဘူးဒီမာဦးဦးမာအတိတရားရှိရဆိုရင်ဒီလိုစင်ကျင်မှုကင်းမဲ့တဲ့စကားမျိုးလုံးဝမပြောသင့်ပါဘူးဒေါ်တော်ဟာကျွန်တော်အမေအရွယ်ဒေါ်တော်ကိုကျွန်တော်အမေလိုချစ်တယ်အမေလိုကိုးကွယ်တယ်ဗျအမမင်းကမြန်ငါ့ကိုအော်လားငေါလားနဲ့ကဲ့ကွာအော်အော်တာလေးတာလေးအာတာတာလေးပြန်လာနာကလေးကြီးထိုးပါစေတော်တော်ထိုးပါစေကျွန်တော်ဘောဟာမိမရှိဖာမရှိကလေးကချေအုတ်ကြားမျက်ပုတ်ဘောဟာဆိုတော့မြားတကာရဲ့စော်ကားမှုကျွန်တော်ခံမှာတပါဝပါဟဲ့အပူတွေပြောမနေနဲ့မင်းမျက်နှာကိုငါမကြည့်ရင်မင်းငါပိုင်တဲ့ခြံဝင်းထဲထွက်သွားလားအိုးကိုကိုတော့ကကိုကိုတော့ကမောမောရှင်ပြပြစီအောင်ရှင်တော်တော်ကျွန်တော်အတွက်တော်တော်တို့အိမ်တော်ကြီးအထီးကိမခံမနဲ့ခင်ဗျာကျွန်တော်ကဂျိုးကောင်ပါကျွန်တော်လူလောကထဲရောက်တော့လဲဖိနေအမေကွဲတယ်အခုကျွန်တော်ကြောင့်ထပ်ပြီးကျွန်တော်အမေလိုကိုးကွယ်နေတဲ့တော်တော့ဒုက္ခမဖြစ်ပါစေနဲ့ကျွန်တော်ဒီခြံဝင်းထဲကအခုပဲထွက်သွားပါမယ်ဗျာတာတာလေးမေတာလေးတော်တော်ကိုကျွန်တော်ကြောခဲ့ပါတယ်ခင်ဗျာပြီးတော့ကျွန်တော်အမြဲတမ်းလည်းဖះမှာဆူတောင်းပါမယ်ဘဝဆိုတာရှိခဲ့လို့နောင်တဖန်လူပြန်ဖြစ်ခဲ့ရင်အမေမရှိပဲကျွန်တော်ဘဝလူဖြစ်ပါစေလို့စာစုကိုမြစ်တာတို့အိမ်ဟုတ်ပါသလားရှင်။ဟောဟုတ်ပါတယ်ခင်ဗျာ။ဒီတစာစုကိုမြစ်တာဆိုတာကျင်တော်ပါ။ဘာကိစ္စရှိပါလဲခင်ဗျာ။အော်ဟုတ်ကဲ့ဆရာ
จม่าเนี่ยผู่เนี่ยมากูปั้นอู้ဆိုတဲ့လူတယောက်เนี่ยနေတလားလို့จม่าลามี้ดาပါอ๋อဟုတ်ကဲ့ဟုတ်ကဲ့ရှိပါတယ်ခင်ဗျာထဲမှာထဲမှာကျွန်တော်ခေါ်ပြီးပါမယ်မောင်မောင်ကြီးအဲ့တယောက်နေတယ်ဟမ်ဖြူနေကဲမောင်မောင်ကြီးဆရာအပြင်ခဏသွားလာရုံပဲအဲ့တယ်နဲ့စကားပြောကြဟုတ်ဟုတ်ကဲ့ဆရာဖြူနေဟမ်တို့နေတဲ့စီကိုနင်ဘယ်လိုလုပ်သီးလို့လိုက်လာတာလဲဟမ်မိဘများစကားရာဆိုတဲ့ มองป้องใจปုံเนี่ยแกสกาตรงกูเนี่ยไม่ทาดล่ะปังประสัตปายาหยอกไปเลยฮะโตมิไล่บ่รอล่ะผุนนี่เหรอบ้าผุนนี่โนอตันวันอ่ะเลยเล็ดเหมี่ยวไปอชุมไปถั่วละกระดูบาเบลูပြောไล่ตาแล้วปังเนี่ยเนี่ยง่าโหซุ่มเมหน่ายมั้ยแม่ง่านี่โหฉิดเด้ฉิดเด้ตึกฉิดเด้พี่รออะคูแล โพจ๋อเนี่ยง่าโหละแทบไปจ้ะเรามาหมดนี่โหอาโกตะจีเนี่ยไล่ช่าไปลาแกยะเดหลูบาเฮ้งาเปียวบี้บาบะโกลาผุนนี่เหงาก้องซ้าพูอั่วงาน้อกสุบไปเมลูกงานี่โหไม่อยู่ไหนงาบัวซินเยด้วยเนี่ยนี่โหซ้วยมะเนี่ยพูโหผุนนี่เหงาโหนี่ม้งไล่บาเม้ไล่บาผิดไหนเย็ดเสร็จไล่ซ้ามาฮะดีมาป้างนี่โหม้งพูเม้พูนี่นี่ตาตา เยสะพูสู่ราเราเวลาเว้บาเวงาเมนะกูยัวกูเปลี่ยนออกมาผุนนี่บ้าบ้านี่ยัวกูเปลี่ยนออกมาเปลี่ยนออกมาโอ้ไม่เปลี่ยนหรอกไม่เปลี่ยนหรอกนี่งาโหตะบ้าดูยิงเวมาปิดทาแกยะตะล่ะหิหินี่มาอะเต้นะลงมาชื่อเตยะล่ะป้าอูยะอะเต้นะลงมาชื่อเตยะล่ะดีมาผุนนี่งาลูกงนันนวยะอะฉิกกูจောက်เด ดูกุนันนวยะอฉิกกูค้านมาแล้วปูจောက်เลยชินๆเปียวอ่ะเองง่าอภีอ่ะซินเยเดง่าอเมียช้ําตาเลยซินเยเดง่าอภีกูช้ําตาเลยง่าอเมียอฉิเม่นน่ะตะคู่เท้ากูจี้ไปอยู่แกเลยเอ๊ะญาเลยญาย่อง่าอภีซินเยตาโหไมคอัพโพนักขันนี่โบมามะช่าไหนเนี่ยยอกจ๋าสุบิอะเทียนเต้แกတော့ไมค์ก็ซะเปตตะมี้หลองบิโดอภีเยฉิ่นไหนบันอยู่เปียวก้วยแกยะเลยอฉิจ่องอภีแล ลงมาปาแกยะเลยเอ้อล่ะฮะอตวินไม่ตู้ได้ไอ้หนองยี้โหตีสอดมิลูกงาบัวมาแลอภีโลตะตั้นตู่ๆเตจีนลูกงนันโหไม่อยู่บ่เอ้ตะตั้นชิชิเนจีนเนาะลูกงนันหน่วยเนี่ยเว้ยๆช่องน่ะอันเนี่ยกี้เนะลูกงามีเนี่ยผุนนี่นี่อตวยข่องละจีล่ะป้านอู้เยอตวยข่องน่ะหมอบผุนนี่ลูกงนันซื้อยินเนี่ยไม่เปล่าเนี่ยโดอเมรองโดไม่อยู่งาอภีตีแกยะล่ะนี่นู่ลูกงนันหน่วยจอก นี่โหงามอยู่ไหนอูตั้วนี่เปลี่ยนเนาะอันนี้เปลี่ยนเนาะอ่ะปังนี่ยอกจ้ามาบุนี่ยอกจ้ามาบุเนี่ยมาลุใส่แล้วไม่ใช่หรออฉิกกูเนี่ยอ่ะเป็ดหลุเมียนนี่ได้ยอกจ้าอฉิกกูขันษาอยู่ขันษาแทบพี่ไม่ตีสอดเยอะเนี่ยนี่หลุงูงามมองเนี่ยมองเนี่ยเกอ้าวมองมาผุนนี่ มองไล่ไปนี่มองปั้นมะเนชูซาแก่ล่ะวะงาฉิดแต่งานนี้งาฉิดแต่เนใส่ช้ําตากูช้ําตาเนี่ยจีนๆนานาป้องจ๋าวะเปี่ยวจ๋าวะโตบัวอยู่ซูอจิตันนี่တော့อจิตันเตียวแท้อพอกวยนี่บีหนีตาจ๋านี่บายผุนนี่หนีตาจ๋านี่ มองมองอยู่เสียรอดีไว้ดีไว้ลักษณะละแกนี่มิงลาเอกขันมวยกว่ามิ้นบ่ปาลุผิดพุเนาะดีไว้ลางง้าได้หลูนี่ก็ดิเน่นำเมจอซูรอพู้โซโหหลูจินลุโดอแท้อยู่ดีไว้โหลางง้าดากว่างวยปู่เป้บี้โกสาฉုတ်ซวาดาบะดูรีเมียแลเสียพ่อดิมามิงลาเพิษาลาแม่ซันดิญาใบมาเอกขันมากว่ามิงลาเอกขันมวยเพิจ้าหลอยางกุมิ้วชวยดองจ้าลั้นนี่อู้ตอกะ ดอมูสิงนุอิตะอูดีตอตาหืมมองจอจอไตบีเอสซีโกวาเคมามิววาดันยะมะอูตอกจาดอมยะตั้นนุอิตะมีดุยผิวผิวนิเสียบาบาแลมองมองเสียลักษณะละเมงลาบวยอ่ะจนอญีเนี่ยจนอฉิดดูรู้เมงลาเอกขันมวยเสียเยเอ๊ะ
ချစ်ပရိသတ်ပေါင်းလို့ရှင်ကိုကြော့ကြော့တိုက်နေမဖြူဖြူနေလို့ရေမင်္ဂလာအခန့်ပေါ်မှာယခုဒီဆိုဖြောပြီးပြီးတော့လေတိတာရှင်ကတော့စရီယိုဆိုတော့စိုးပိုင်ပဲဖြစ်ပါလေရှင်ယခုစနဲ့ဖြောပြီးမဲတိတာရှင်ကတော့ချစ်ပရိသတ်ပေါင်းညှော်လင့်တောင်းတနေရေဒီနေ့စရီယိုဆိုတော့ဖိုးစော်ပဲဖြစ်ပါလေဖိုးစော်ဒီဆိုမဲတိကတော့ မုံမမိပါရက်ဆက်ပါကျေးဇူးတင်ပါတယ်ခင်ဗျာကျွန်တော်ဖိုးစော်ပါဖိုးစော်ဟာအမှုပညာလုပ်သားတူပါတေးဆူအမှာပြောနေတဲ့ကျွန်တော်ဖိုးစော်အမှုပညာရင်ခွင့်မှာပြောဝင်မွေးဆက်နေတဲ့ဖိုးစော်ဒါပေမဲ့တေးဆူအမှာပြောနေတဲ့ဖိုးစော် တေးဆူအမှာကြောက်နေပါတယ်တုန်လှုပ်နေပါတယ်ကျွန်တော်ချစ်ပရိသတ်အပေါင်းအံအောကောင်းအံအောကြပါလိမ့်မယ်ကျွန်တော်တီးဆိုးမဲ့တေးရကျွန်တော်ရဲ့အအောင်မြင်အကြော်ကြားဆုံးတေးတပုတ်ဖြစ်တဲ့မုံပါမိပါရက်ဆက်ပါဒီတေးကိုရင်နာမှုအပေါင်းခံစားမှုအပေါင်းနဲ့ရေးဆက်ပေးသူကတော့ကျွန်တော်ဆရာကိုမေတ္တာပဲဖြစ်ပါတယ်ကျွန်တော်ဆရာရဲ့အမှုပညာနဲ့ကျွန်တော်ချစ်ပရိသတ်အပေါင်းရဲ့မေတ္တာကိုခံယူပြီ
ပြန်တက်ရောက်မှုရှိပါလေတဲ့ပြီးတော့ညစ်တာဆိုတာပင်နဲ့ခိုင်နဲ့အလျားအနံဖွဲ့မရပါနဲ့အသွားပြန်တော့ရှိကောင်းပါလေ။နေရာငါ့မုံမမေပါရစ်စစ်ပါတဲ့ငါနေ့ကိုမမုံမမေဘူးပါဦးကဘာတီးပြီးနေ့ကိုငါချစ်နေမယ်ဆိုတာမရှိုံပါငါချစ်နေမယ်ဆိုတာမရှိုံပါ နာမည်ကျော်အဆူတော်ကိုစောတူဆူဖြစ်မယ်နာမည်ကျော်အဆူတော်ကြီးကိုဖိုးစောဦးကျမစကားနည်းနည်းပြောပြရစီရှင်ဟင်ဖြူနေကဲကိုရင်းတီချမအိုအာနာတော်အဖြစ်တိုင်နောက်ဖဲပန်းညံနေကိုခဏလက်ခဲ့ပါရှင်လူတွေကြားထဲမှာကျမပြောမယ်စကားတွေကြောင့်နာမည်ကျော်အဆူတော်ကြီးသိခါကြမှာစိုးလို့ပါတို့မခင်းနေပါနဲ့ဖြူနေနာမည်ကျော်အဆူတော် ပရိသတ်ရဲ့အတိအမှတ်ပြည့်မှုပါအဆူတော်ကြီးရဲ့ပြည့်သက်ထဲမှာကျမလည်းတယောက်အပါဝင်မှုကျမကိုလည်းအဆူတော်ကြီးကပြန်ပြီးအတိအမှတ်ပြုပါလို့ခွင့်တောင်းပါတယ်ဖြူနေတို့ဖြူနေပြောမယ်ဆိုတဲ့စကားတွေဟာဒါတွေပဲလားဒါတွေဆိုရင်တို့ပြန်မယ်တို့ခွင့်လို့ပါနော်နင့်အသေးမှမှဖြူနေတိပါတယ်ပန်းဦးနေငါ့ကိုမုန်းနိုင်မေ့နိုင်ရက်ဆက်နိုင်မိမယ်ငါနေ့ကိုမမုန်းဘူးမမေ့ဘူးမစိမ့်ငါဘူး တော်ပါတော့ဖြူနေကူးအချိန်မှာတို့နှစ်ယောက်ဒီစကားကြီးပြောဖို့မသိတော့ပါဘူးနင့်မှတရားဝင်လက်မှတ်ထိုးထားတဲ့ခင်မွန်းတယ်လည်းရှိနေပြီပဲအိုးစာရွက်မှာလက်မှတ်ထိုးတာအချစ်မဟုတ်ဘူးပန်းဦးအချစ်မဟုတ်ဘူးအချိန်မရွေးစာရွက်ကလက်မှတ်ကိုဖြတ်လို့ရတယ်
เอนั่นลงกามาอธุขันละยาเลยเล่มกามาจะบวาลุเตยาบาที่ซวยนี่มางาโพจอไม่ฉิบุงาฉิดานี่งาฉิดานี่งาตัตตกิริไม่หอบผิวนี่เองาแลเมติยาไม่หอบปาหุปันดาใบเมอฉิโกไม่เล่งตะบันเนอสอกาขันยาละขันบีนลนนี่มจีแน่ห้อยมางาญาเบบาตะเผ็ดจั้นนี่ดิเดถ่ายย้ายไล่ลินี่ป้าโงงาย้ายไล่ลุงาขันซ้ามุปี้ตั้วเมลุนี่ทินละปันหึงาอฉิเนงาสีดนานี่น้ำเลยดิลุบาเอนี่หลัวจิ้มไม่ดูลุนอกสุบไปเกรายุบไปสึกไปย่ารอนี่หงาตีได้อธิฉิตั้วเมสุรานี่ยงท้าเนี่ยมาผู่เนี่ยนี่ยงท้าวาผู่เนี่ยเอ๊ะพ่อจ๋าโอ้งาก็รองาสนีลงเปี่ยวลุชาไล่ย่าเมี้ยดีลาบี้เอจูจีลงนี่ดาโวกว่าฮะโอ้มาบ่พ่อจ๋ามาบ่ผู่เนี่ยชิบะบะเดอพ่อจ๋าเฮ้ยมามาชิบะมะนี่เนี่ยจากูลีซอยิงไถ่ไต่ตันน่ะซ้อมมาหยามาเว้ยแกกว่าแกพ่อจ๋าพ่อจ๋าเย็นมาถุเนี่ยโอ้ผิดบ่ผิดบ่งาอันที่อเมียนตอกขอมาผิดมั้ยตาตาเลยพ่อจ๋าปะกูบ่มาถุวะเนี่ยตาเองป้าบ่มาถุวะเลยโทรว่าสิดอรอโทรว่าสิตูจีนั่งโทรว่าสิจีซาหูไม้มีหูบ้ามาเล็ดตึงบ่เปียนแน่ลูกโบดีละกองซ่อฮ้าว่าจีดาหิตาสนีลงโหจากูรีย้ายโบ조사นี่ล่ะจ้ะรอมิมิติยะอ๋อมะหอบอันนี้บ่ตูเปียวตึละมะหอบบ่จีซามาโอ้มีนามาแลพู้หยองลูกบ่ล่ะมีมาลุเซ่ชื่อเหรอล่ะพ่อจ๋อหึฮ้าวมูกูโกตอกะหอกเหมูกูโกตอกะยောက်นี่ล่ะจาบิมูโลตามิผิดนี่ล่ะดิอารมณ์โหมิ้นเนี่ยดีมั้ยมูดีกิสะมามูต้าโหบ้ามาย้ายซ้อมมาเสียไม่รู้ต้าหาตู้สนีล้องอั่วทูราทูมาเว้ยกูโกตอกะต้าเนี่ยมาซวยแล้วดีโลเว้ยผิดมาเว้ยกูรอมูอ่ะบ้องหนานี่ผิดนี่บิมูดีมากูโกตอกะอะคูเฉิงมามูป้ามาถิ่นเว่มาท้าดินเนาะบ่าวมูเยกุติกาจ่ามาซูบีถิ่นเว่ท้านี่ติตาลีทุกข์ขึ้นเนออมาเว่ตะเกร่อมองปั้นอูอามูเยตายิมูเยปฐมไอ่ดองเนยะเกเรตาจีရှင်ตาจีบ่าบ่าပြောเลยมูมัวกูโกตอกะไม่เล่นจริงมาอูกูโกตอกะเอดาบิเมมูเยมีบาริยะกูโกตอกะเนปิซาเซงะมูอปิโอซูบิปิซาเกจาโรมูตาลีหมอกบ้านอูเยปยัตนาโกมูเปโลชินเปียยะมาลีอะคูลีหมอบ้านอูเนผู่เนหาเนชิตติบากูโกตอกะเอผู่นิงโหหมอบ้านอูฉิบิเมกูโกตอกะตาผู่จอหาตูเยอเมตุอเผกวยญีลีสุราอูติโลนอกสุปีเกราโมติซอมากูกูเอผิยาลีป้าอูเยเกอาลุเมจนโหเปียนวินปูจาบาจนบัวมามีกี่มิตรเอาโลจินลุมิมิชื่อมิโอลาเกดาบามิมิสิยောက်ดอมิมิมิตรเอาไม่ย่าเรอภิญชิตู่เยมิตรเอาบาทัศน์อสงขันละย่าบาดาบิเมจนโหวะมะเนบาอูจนฉิเดจนญีเยมิตรขั่วละโกผีซีเปียเรอตั่วมะฉิเดอเปียงเนနှလုံးသားခွန့်လို့လိုက်ပါတယ်ဒေါ်တော်နဲ့ဖြူနေကျွန်တော်သွားခွင့်ပြုပါဗျာကျွန်တော်သွားခွင့်ပြုပါအော်မောင်မသွားရအောင်မသွားရအောင်မသွားရဘူးတို့နှစ်ယောက်ကဘဝချားနေပါပြီဖြူနေငါ့ကိုချင်းငါညီကိုလည်းချစ်ပါငါ့ကိုကျင်နာတယ်လို့ငါညီကိုကျင်နာရင်ငါ့ကိုချစ်ရရောက်ပါပြီဖြူနေငါ့ကိုချစ်ရရောက်ပါပြီတို့ตัวเราแม่เนาะ
ဒီကနေ့ဒရိုက်တာဂီတစာစုနန္ဒဝင်းကျော်ကောင်ရဲ့မုံမာမေပါရက်ဆက်ပါဆိုတဲ့အတန်းဆက်လမ်းတွင်ဘီရီအောင်ပတ်ရတာအောင်ဘောတပင်ရဲ့စေကျော်တက်ဇော်ဝင်းမောင်အကယ်ဒမီစီစဉ်ထိုက်ခိုင်းစပယ်ရုပ်ရှင်ရဲစုကိုရဲရင်စေပြားစီကိုပြီစုတင်းတင်းဆွေလူငယ်ကြီးတိုက်ခမဝင်းတို့ကပါဝင်ထားကြပါလေ ဒါသာသောမြတ်ကျော်သူရဲ့တိရချင်းများကိုဆေကျော်တက်ဇဝင်းမောင်တင်းတင်းဆွေတို့ကဂီတမူဝမ္မာကိုပါလေးဖွဲ့နဲ့ပြုတ်ဖြစ်ပြီးဆိုပြထားကြပါတယ်။ဒီဆက်လမ်းကိုရန်ကုန်သားအနုပညာချမ်းချီရေးမှမူပိုင်ချမ်းချီပြီးညညိုတေးရန်တွင်စုလေဖျားလမ်းရန်ကုန်ကဒီလုံးချမ်းချီမဲ့ဖြစ်ပါကြောင်းချစ်တော်တရှင်ပေါင်းလို့ရှိကျေးဇူးတင်ပါတယ်။